ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଏଇଟା ହଉଛେ ଆମର୍ ସକାଳର ବ୍ରେକଫାଷ୍ଟ ରେଡି କରାହଉଛେ। ଦେଖ, ଚକୁଳି। ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଆଉ ଦେଖ, ଆମର୍ ରିଭା ବି ଉଠି ପଡଲା, ଲାଇଟ୍ ପଲାଲା, ଗରମ ଲାଗଲା ଯେ ଉଠି ପଡଲା। ଆଉ ସେ ବୋଲଛେ କି ସେ ବି ଚକୁଳି ବନାବା। ଦେଖ ତ, ସେ ବି ଚକୁଳି ବନାବା। ସବୁଦିନ ଆମର୍ ରିଭା ବି ବନାସି ବ୍ରେକଫାଷ୍ଟ, ଜାଣିଛ? ଡିନର ବନାସି, ଲଞ୍ଚ ବନାସି, ସବୁ ବନାସି, ରାତିରେ ରୁଟି ବନାସି। ଏବେ ଚକୁଳି ହବ, ଏଇଟା ଘାଣ୍ଟବା ଲାଗି କେନ୍ତା ହରବର ହଉଛେ ଦେଖ। ହଁ, ହଁ, ଘାଣ୍ଟମା, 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 ଘାଣ୍ଟମା। ଏ ଦେଖ ଫ୍ରେଣ୍ଡସ୍ ମାନେ, ଆମର୍ ରିଭା ଘାଣ୍ଟବା। ଦେଖ, ଏଟାକୁ ଉଲ୍ଟେଇ ଦେବା ଏନ୍ତା କିନା। ହେଲା, ଦେଖ, ଆମର ଚକୁଳି ରେଡି। ଲିଭା ମାମାମ୍ କଲବା, ମୁଇଁ ମାମାମ୍ କଲମି। ଆମର ରିଭାକେ ଜର ଆନିଗଲା ଗୋ ଟିକେ। ଆମର ରିଭାକେ ଜର ଆନୁଛେ, ଜାନିଛ? ଆମର ରିଭାକେ ଜର ଆନିଗଲା ଯେ ବିଲକୁଲ ବି ହସବାର୍ ନାଇଁ, ଖେଲବାର୍ ନାଇଁ। କାଁ କରମୁ କହ? ରିଭା, ଟିକେ ରାମ ରାମ କହିଦେ। ଆଉ ଗୁଟେ କଥା, ଆମର ରିଭା ରାମ ରାମ କହି ଜାନଲାନ। ରାମ ରାମ ସୀତାରାମ କହିଦେ। ଶୁନ। ରାମ ରାମ ସୀତାରାମ, ରାମ ରାମ ସୀତାରାମ। ହାଇ ଗାଇଜ୍, ମତେ ଜର ଆନୁଛେ ବଲ। ମୁଇଁ ବ୍ରେକଫାଷ୍ଟ ବନୁଛେ ମୋ ଝିଅ ଲାଗି, ମୋ ଝିଅ ମାମାମ୍ କରବା ବଲ। ହେ ଦେଖ, ଆମର ରିଭା ଏଟା ଚକୁଲି ବନାବା ଲାଗି କେତେ ହରବର କହୁଛେ, ଖାଲି ଚାରିଆଡ଼େ ଉଲ୍ଟାମା। ହେଲୋ ଗାଇଜ୍, ଆପଣମାନେ କେନ୍ତା ଅଛ ବଲ? କହିଦେନ, ମତେ ଜର ଆନୁଛେ ବଲ। ଦେଖ, ସେ ପଛକେ ଦେଖୁଛେ, ହେନକେ ଚାଲ କର୍ମା ବୋଲଛେ, ରାନ୍ଧି ଯିମା ବୋଲଛେ। ସବୁବେଲେ ଏନ୍ତା, ରାତିରେ ବି ବୋଲଛେ, ଚାଲ ରୁଟି ବନାମା। ହେନ ନା ସେ ଦିନ ଦିପହରେ ବି ଗରମ ଥିସି, ଚାଲ ରନ୍ଧାକେ ଚାଲ ରାନ୍ଧମା ଖାଲି ବୋଲଛେ। ଇ ଛୁଆ ଦେଖ, ଜର ଆନୁଛେ ଦେଖ। ହଁ, ନାଇଁ, ନାଇଁ, ନାଇଁ। ଦିଦି ରାମ ରାମ କହିଦେ, ରାମ ରାମ ଗାଇଜ୍ କହିଦେ, କହିଦେ। ରାମ ରାମ ଗାଇଜ୍। ମତେ ଜର ଆନୁଛେ। ମୁଇଁ କାଲି ରାତି ଡକ୍ଟର ପାଖେ ଯାଇଥିଲି କହିଦେ। ଜର ଆନିଗଲା। ତାପରେ ଇଆଡ଼େ ପିହୁ ବି ପଢ଼ି ଆଇଲାନ, ସେ ବୋଲଛେ ତାକେ ବି ଜର ଆନୁଛେ। ଆମର୍ ସିଦ୍ଧିକେ ବି ଜର ଆନୁଛେ, ସମ୍ବଲପୁରେ ସିଜୁକେ ବି ଜର ଆନୁଛେ। ଆମର୍ ରିଭା ତ ନି ଖାଇ ନି ପିଇ, ଦେଖ ତ କେନ୍ତା ଚଟିଆ ଲେଖେନ୍ ଦିଶି ଗଲାନ। ଏ ସୁନୁ, ଟିକେ ରାମ ରାମ କହିଦେ। ରାମ ରାମ ଗାଇଜ୍ କହ। ନାଇଁ କହେ ସେ। ତାକେ ଭଲ୍ ଲାଗଲେ ସେ କହିଥିତା, ନହେଲେ କାଲି ଭଲ୍ ଲାଗୁଥିଲା ସକାଲେ ଯେ। ଏ ଦେଖ, ଏଇଟା ରିଭାର ଟୁଥପେଷ୍ଟ, ଏଇଟା ବ୍ରଶ, ଏଇଟା ବ୍ରଶ କରବା ଏବେ ଆମର ରିଭା। ଦେଖ, ଆମର ରିଭା ଏଇଟା, ଆର୍ ରିଭାର ପାନିଆ ଏଇଟା। ଦେଖ, କେନ୍ତା ବ୍ରଶ କରବା ଏବେ ଦେଖ। ଏଇଟା ତାର ଟୁଥପେଷ୍ଟ, ଏଥିରେ ଢଲା ହେଲା। ରେ ବାବା, ଆଜି ବେଶୀଟେ ପଡ଼ିଗଲା ଟୁଥପେଷ୍ଟ, ନା ନା। ମୁଇଁ ଛୁନୁ ଦାନ୍ତ ନି ନହେଲେ ବ୍ରଶ କରିଛି। ତାପରେ ପୁରା ୟୁନିକ୍ ଟୁଥପେଷ୍ଟ, ୟୁନିକ୍ ବ୍ରଶ, ନା ସୁନୁ? ଯୋଉ ଆଁ କର। ଦେଖ, ଆଁ କର, ବ୍ରଶ କର। ଆଁ କର। ହେଲା, ସଫା, ସଫା। ଏ ମାମୁଁ, ଏ ମାମୁଁ ହେଡ। ରିଭା, ମୁହଁ ଦେଖା ଟିକେ, ସଫା ହେଲା? ହଁ, ଭେରି ଗୁଡ୍। ଟୁ ଇନ୍ ୱାନ୍ ଜିନିଷ, ଟୁଥବ୍ରଶ ବି ଆଉ ହେୟାର ମସାଜ। Hair massage. ମୁଡ଼େ ହେୟାର ନାଇଁ ନା, ଯେତ୍କି ଯେତ୍କି ମସାଜ କରନେ। ରିଭା, କେନ୍ତା ଲାଗୁଛେ? You feel better? Massage କେନ୍ତା ଲାଗୁଛେ ଦେଖୁଛ? ରିଭା, କେନ୍ତା ଲାଗୁଛେ? ବଢ଼ିଆ ଫିଲ୍ ଲାଗୁଛେ? ଓ, ପୁରା ଆରାମ ଜିନ୍ଦଗି। ପୁରା ଜୀବ ତ ରିଭାର ଭଳିଆ ଜୀବ। ଏଇ ପାନି ପୁରା। ନା ରିଭା? ଦା, ଦା, ଦା। ମୁଡ଼େ ବାଲ୍ ନ ଦେଖ। ବାଲ୍ ନାଇଁ, ଏଇଟା ପରେ ବାଲ୍। ଏଇ ତ ଅଣ୍ଟା ଯାଏଁ ପୋଡ଼ି ଯାଉଛି। ହଁ, ପୁରା ପୁରି ଲମ୍ବା ଲମ୍ବା ଚୁଲ୍ ନା ରିଭା? ସେ ସିଆଡ଼େ ଦେଖୁଛେ, ତାର ମାମୁଁ ଘର ସାଙ୍ଗେ କଥା ହଉଛେ। ଏଇଟା, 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 ଏଇଟା। ଏବେ କୁଣ୍ଡେଇ ହେବା। ଲମ୍ବା ଲମ୍ବା ଚୁଲ୍ ଦେଖ। ଓ, ମୁଡ଼େ ଯେତ୍କି ବାଲ୍ ନା ସେତ୍କି ତେଲ୍ ଲଗା ହେଇକି ମସାଜ କରା ହେଇକି ପୁରା କୁଣ୍ଡା ହଉଛେ। ଆଜି ଡେରି ହେଇଗଲାଣି। ସେ ସକାଳୁ ଉଠି ଗୀତ ଗାଉଛି। सीताराम सीताराम गाए जा मेरे राम जी से, मेरे राम जी से। राम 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 कहियो जी हनुमान जी। କହିଦେ। ରାମ ରାମ, ରାମ ରାମ, ଜୟ ଶ୍ରୀ ହନୁମାନ, ବଜରଙ୍ଗ ବଲି କି ଜୟ। ମୋର୍ ଚକୁଳି ବି ରେଡ଼ି ହେଇଗଲାନ, ପୁରା କମ୍ପ୍ଲିଟ୍ ହେଇଗଲାନ ସବୁ। ଦେଖ, ଏତ୍କିର ଚକୁଳିଟା କରିସାରିଲି। ଆଉ ଏଇଟା, ତାପରେ ମୁଇଁ ବି ଯାଉଛେ ବ୍ରେକଫାଷ୍ଟ ଏଛେନ୍ କରିଦେମି। ତାପରେ ଯା, ବ୍ରେକଫାଷ୍ଟ ଭୋକ୍ କଲାନ, ଜଲ୍ଦି 4:30 ଉଠିଲି ଫେର୍। ଚାଲ, ଆମର୍ ବ୍ରେକଫାଷ୍ଟ ରେଡ଼ି ହେଇଗଲା। ଇଟା ଗୁଟେ ନେଇଯାଅ, ଆଉ ଇଟା ଗୁଟେ ନେଇଯାଅ। ଚାଲ, ଗ୍ୟାସ୍ ଅଫ୍। ସରିଲା। କିନ୍ଦ୍ରି ଯାଉଛେ ରେ। ଖାଲି ଚକୁଳି, କିଛି ଚଟନି ସହିତ ନା। ଖାଇଦେମା। ମା, ହଟକେସ୍ ବନ୍ଦ କରିଦେମା। ଚାଲ। ଆଜ୍ ଆମର୍ ଚକୁଳି। ଦେଖାମା ନେକ୍ସଟ ବ୍ଲଗ୍ରେ, ଠିକ୍ ଅଛେ? ତ ଟାଟା, ବାଏ ବାଏ। ଖାଇଦଉ। ଶୁଖା ଚକୁଳି ଖାଇକିନା। Bye bye.